ལེ། དེ་རིང་གཞོན་ནུའི་སྒྲིག་རིམ་མི་ནང་ཉེ་རང་ཚང་མ་ལ་ངས་དགའ་བསུ་ཞུ་ཡིན། ངའི་མིང་ང་དབྱངས་ཅན་ལེ། དེ་རིང་ང་ཏང་ན་མཉམ་པོ་ཀུན་གསལ་སྒྲོལ་མ་ལེ་སྐྱོད་དེ་ནོག། ཁོང་རེ་ཀོ་ཝིག་ཡུ་ནི་ཝར་སི་ཊི་ནེ་དག་ས་PhD་པར་སིའུ་ཅོ་ནང་ཡིན་ནོག། དེ་མན་པ་ཁོང་མ་སི་ཊར་སང་རེ་ཀོ་ཝིག་ཡུ་ནི་ཝར་སི་ཊི་ནེ་མཛད་དེ་ནོག། ཁོང་མེ་ཀེ་ནི་ཀལ་ཨིན་ཇི་ནི་ཡར་རིང་ན་བེ་ཅི་ལར་མཛད་དེ་ནོག། དེ་བོ་མན་པ་ཁོང་ཇི་ཨོ་ཐར་མལ་ལི་ནང་ཁུ་ག་ཌིབ་ལོ་མ་མཛད་དེ་ནོག། དེ་བོ་མན་པ་ཁོང་དག་ས་ཨེམ་བེ་སི་ཌར་བཞུགས་ཏེ་ནོག་ལེ། ང་ཏི་ཇི་ཨོ་ཐར་མལ་ཨེ་ནར་ཇི་ནང་ཁུ་ག། ཇུ་ལེ། ཨ་ཅེ་ལེ། ཨི་རུ་དེ་རིང་ཨི་སྒྲིག་རིམ་མི་ནང་སྐྱོད་ཅེས་ལ་མ་ཧྲན་ཏེ་ཐུགས་རྗེ་ཆེ། དེ་ནེ་དྲི་བ་དང་པོ་ཞུ་ན་ཇི་ཨོ་ཐར་མལ་ཨེ་ནར་ཇི་ཧ་ལ་ལེ། དེ་བོ་ཅི་ཡ་ཞུ་བ་ནོག། དེ་བོའི་ཁེ་བཟང་ནང་ཁོའི་སྐྱོན་བོ་ཅི་ཡོད་ཀྱག། དེ་བོའི་སྐོར་ལ་ཞིག་མོལ་ལ་མཛད། ཇུ་ལེ་ཨ་ཅན་ལེ། ཇུ་ལེ། ཐུགས་རྗེ་ཆེ་ང་ཡི་ཀ་བོ་ཅེས་པ་ལ་ལེ། ཇི་ཨོ་ཐར་མལ་ཨེ་ནར་ཇི་ཞུ་ན་ང་ཏང་ཇི་ཨོ་མིན་ས་ཀྱད་ལ་ཞུ་ནོག་ཡ་ལེ། ཐར་མལ་མིན་སའི་མཐིལ་ལ་ཡོད་ཀ་ནེ་ཚད་པོ་ལ་ཞུ་ནོག་ལེ། ད་སའི་མཐིལ་ལ་ཡོད་ཀ་ནེ་དེ་ཚད་པོ་ང་ཏང་ཀ་ཟུག་ཡོད་ཅོ་དེ་བོའི་ཤུགས་ནང་ནུས་པ་བོ་ང་ཏང་ཇི་ཨོ་ཐར་མལ་ཨེ་ནར་ཇི་ཞུ་ནོག་ཡ་ལེ། དེ་ནང་ང་སྣ་གསུམ་ཡོད་ཀྱག་ཡ་ལེ། ཅི་ཅིག་ཧའི་ཌྲོ་ཐར་མལ་ཟེར་ནོག། ཀ་བོ་ང་ཏང་དག་ས་ཆུ་ཚན་ཞིག་ཟེར་ནོག། ངེ་ཅག་དཔེར་ན་ལ་དྭགས་ལ་ཟེར་ན་ང་ཏང་ཆུ་མ་ཐང་ཨིན་ནོག། སྤུ་ག་ཨིན་ནོག། པ་ན་མིག་གུན་ཨིན་ནོག་ཡ་ལེ། དེ་ནེ་དེ་བོ་མན་པ་ཨེན་ཧེནསཌ་ཇི་ཨོ་ཐར་མལ་སིས་ཊམ་ཟེར་ནོག་ཡ་ལེ། ཀ་བོ་ང་ཏང་ས་ཀྱད་དེ་མཐིལ་ལ་3-4་ཀི་ལོ་མི་ཊར་འགྲོ་ན་དེ་བོའི་ཚད་པོ་ང་ཏང་ལྟ་ག་ཕིངས་ཏེ་ང་ཏང་ཨེ་ལེག་ཊ੍རི་སི་ཊི་ཡ་མ་ནེ་ཧི་ཊིང་ཅི་ཏོང་ང་ཏང་ཨེ་བཀོལ་ཉན་ན་ནོག་ཡ་ལེ། དེ་ནེ་དེ་བོ་མན་པ་ཡང་ཅི་ཅིག་གྲའུནཌ་སོརས་ཧིཊ་པམ་ཞུ་ནོག་ཡ་ལེ། ཀ་བོ་ང་ཏང་ཨིན་ན་ས་ཀྱད་དེ་ཀ་ནེ་རྡོ་ཡ་3་མི་ཊར་ཅིག་ང་ཏང་ཨེ་འགྲོ་ན་འགྲིག་ག་ནོག་ལེ། དེ་ནེ་དེ་ན་ང་ཏང་ཨེར་སར་ཀུ་ལེ་ཤན་ཅོ་ན་ནང་གུན་དྲོ་ཤེས་ཡ་གྲང་མོ་ཅོ་ཅེས་ལ་བཀོལ་ཉན་ན་ནོག་ལེ། ཀ་ས་མ་ལེ་མོ་མོལ། དེ་ནེ་ང་ཏི་རི་ནིའུ་ཨེ་བལ་ཨེ་ནར་ཇི་ཧ་ལ་ལེ། ཀ་བོ་ང་ཏི་ཨེ་ནར་ཇི་མ་ཏ་ལབ་ནུས་ཤུགས་ཤིག་མོལ་ལ་ནོག་པ་ཧ་ལ་ལེ། དེ་བོའི་ནང་མ་མང་པོ་ཡོད་ཀྱག། མ་ག་ཉེ་རང་ཇི་ཨོ་ཐར་མལ་བོ་རང་ཅི་ཡ་ཅུས་ཅོ་མཛད་པིན་དེ་བོའི་སྐོར་ལ་ཞིག་མོལ་ལ། ཀ་ས་ཨ་ཅན་ལེ། རི་ནིའུ་ཨེ་བལ་ཨེ་ནར་ཇི་ཟེར་ན་ང་ཏང་ཡང་ཡང་བཀོལ་ཅེས་ཅན་ནི་ཤུགས་པོ་ཧ་ལ་ལེ། དེ་ན་ང་ཏང་ཉི་མའི་ཚད་དེ་ནོག། ཆུའི་ཚད་དེ་ནོག། ང་ཏང་རླུང་པོའི་ཤུགས་དེ་ནོག་ལེ། དེ་ནེ་ང་ཏང་ཡང་ཅི་ཅིག་ཇི་ཨོ་ཐར་མལ་ནོག་ལེ། ཨི་ཚང་མའི་ནང་ནེ་ཇི་ཨོ་ཐར་མལ་བོ་ཙ་པིག་མ་ང་ཏང་ཨི་ལེག་ཊི་རི་ཀལ་ཊརམ་སི་ན་ཟེར་ན་ཨེ་ཕི་ཤེན་ཊ་ཐེ་ནོག་ཡ་ལེ། ང་ཏང་ཀོན་ཝར་ཞན་ཅོ་ཅེས་པེ་ན་ཨི་ལེག་ཊི་རི་སི་ཊི་ཀོན་ཝར་ཅོ་ཅེས་པེ་ན། དེ་ནེ་ཇི་ཨོ་ཐར་མལ་བོ་ང་ཏང་24་གན་ཊ་ཐོབ་ཉན་ཅེས་སི་ཤུགས་ཤིག་ཨིན་ནོག་ཡ་ལེ། དེ་བོ་མན་པ་ཡང་ང་ཏང་ཨི་བོ་ཚང་མ་སང་ཀླིན་ཨེ་ནར་ཇི་ཟེར་ནོག་པ་ལེ། ང་ཏང་དུད་པ་མི་བིང་ཅེས་ཇེ་སེ་ཡ་མ་ནེ་ང་ཏང་ཨེན་ཝའི་རོན་མེནཊ་ལ་གནོད་པ་མི་སྐྱོལ་ཅེས་ཅན་ནི་ཤུགས་ཤིག་ཨིན་ནོག་ཡ་ལེ། ཀ་ས་ལེ་མོ་མོལ། མ་ལེ་མོ་མོལ། དེ་ནེ་ཨི་ནུས་ཤུགས་པོ་ཧ་ལ་ལེ། ང་ཏི་ཨེ་ནར་ཇི་སོར་སི་ཞིག་ཨིན་ནོག་ཧ་ལ་ལེ། དེ་བོ་མན་པ་ཊུ་རིསཊ་ཌེ་སི་ཊི་ནེ་ཤན་ཞིག་ནང་ཀལ་ཅར་རལ་ཡུ་ནིག་ནེས་ནང་སས་ཊེ་ནེ་བལ་པྲོས་པེ་རི་ཊི་བོ་ཀ་ཟུག་ག་ཁྱོང་ཨིན་ལེ་ང་ཏི་བོ། ད་དཔེར་ན་ང་ཏང་དག་ས་ངས་ཨའི་སི་ལེནཌ་ཨེག་ཛམ་པལ་ཞུ་ན་ཉེ་རང་ཧ་ལ་ལེ། ཨའི་སི་ལེནཌ་ལ་སྔན་ལ་ལོ་40འི་སྔན་ལ་ང་ཏང་ཨེ་ལྟས་ཏེ་ཆ་ན་ལེ་དག་ས་ངལ་བ་ཅན་ཡུལ་ཅིག་ཨིན་ནོག་ལེ། མ་ཤེས་ཏེ་སོང་ལེ། ཡུ་རོབ་པའི་ནང་ནེ་one of the poorest country ཐེ་ནོག་ཡ་ལེ། ཨའི་སི་ལེནཌ་བོ། ལེ་ཀིན་ཁོང་ནེ་དེ་ནེ་ཀུ་ལེ་ཀུ་ལེ་ཇི་ཨོ་ཐར་མལ་ཨེ་ནར་ཇི་བོ་ཡུས་ཅོས་ཏེ་དེ་བོ་ཅི་ཚང་མའི་ནང་བཀོལ་ཏེ་ནོག་ལེ། ཇེ་སེ་ང་ཏང་ནང་ང་ཚད་ཅོ་ཅེས་ཨིན་འགྲོ། ཡ་མ་ནེ་ང་ཏི་གྲིན་ཧའུས་གུན་དྲོ་ཤུགས་ཅེས་ཨིན་འགྲོ། ཡ་མ་ནེ་ཆུ་ཞུགས་ཅེས་སི་ཕི་ཡ་སུ་མིང་པུལ་ཨིན་འགྲོ་ལེ། དེ་བོ་མན་པ་ཚང་མ་སང་ཁག་ཅན་ཨི་ལེག་ཊི་རི་སི་ཊི་ཧ་ལ་ལེ། དེ་ཚང་མ་དག་ས་ཨའི་སི་ལེནཌ་ལ་60%་ང་ཏི་ཨེ་ཟུག་ཨེ་ནར་ཇི་བོ་ཨི་ཇི་ཨོ་ཐར་མལ་ཀ་ནེ་བཀོལ་ལ་ནོག་ཡ་ལེ། ད་དེ་ནེ་དེ་བོ་མན་པ་ཊུ་རི་ཛམ་མི་ཐོག་ནེ་དེ་ནེ་ཁོང་ནེ་ཨི་ཚང་མ་བཀོལ་ཅེས་པེ་ཇ་སྟེ་ཊུ་རིསཊ་མང་པོ་བ་རུ་ས་ལ་ཡོད་ནོག་ཡ་ལེ། སོང་པ་ཨི་ཀོ་ནོ་མི་ཀལ་ཊརམ་སི་ནང་ང་ཏང་ཐེ་ན་དག་ས་ཁོང་ནེ་ཨི་ཀོ་ནོ་མི་བོ་མང་ཆེ་བོ་དེ་བེ་ཇ་སྟེ་ཊུ་རི་ཛམ་ཀ་ནེ་ཡོད་ནོག་ལེ། ད་ང་ཏི་ལ་དྭགས་ལ་དག་ས་ཨི་ཇི་ཨོ་ཐར་མལ་བོ་as a tourism aspect བོ་ང་ཏང་ཡར་རྒྱས་མ་ཡོང་ཡོད་ནོག་ཡ་ལེ། ཕི་ལ་ཧལ་ཅིག། དེ་བོ་ང་ཏང་ཁྱོང་ཉན་ཅེས་ཀ་ཟུག་གི་འདུག་ཟེར་ན་ང་ཏི་ཨི་སྤུ་ག་ཨིན་ནོག། ཆུ་མ་ཐང་འདེམ་ཅོག་ང་ཏི་པ་ན་མིག་སའིཊས་གུན་ཨིན་ནོག་ལེ། འོ་ཨི་ཚང་མ་ང་ཏང་ཨེ་ལྡེ་མོ་ཅོས་ཏེ་པི་ལན་ཅིག་ན་མཉམ་པོ་པོ་ལི་སི་རེ་གུ་ལེ་ཤན་རིག་ན་མཉམ་པོ་ཌེ་ཝེ་ལོབ་ཅོ་ན་ལྡེ་མོ་ཅོས་ཏེ་ཇེ་སེ་དག་ས་ཆུ་ཚན་ནེ་ཆུ་ཚན་ཏེ་ཆུ་ཞུགས་སེ་ཇ་ག་གུན་ཨིན་ནོག་པ་ལེ། དེ་གུན་ལྡེ་མོ་ཅོས་ཏེ་ང་ཏང་ཌེ་ཝེ་ལོབ་ཅོ་ན་ང་ཏང་ལ་དྭགས་ལའང་ཨི་བོ་ཇི་ཨོ་ཐར་མལ་བོ་ང་ཏང་as a tourism ཨི་ཟུག་ཞིག་སི་པོཊ་ཙོགས་ཤིག་གྱུར་ཅེས་ཨིན་ནོག་ལེ། ཀ་ས་མ་ལྡེ་མོ་མོལ། དེ་ནེ་ཨའི་སི་ལེནཌ་སྐོར་ལ་དག་ས་ཉེ་རང་མོལ་ལ་རག་ཧ་ལ་ལེ། དེ་ནེ་ཨའི་སི་ལེནཌ་འཆར་གཞི་བོ་ང་ཏི་པི་ལན་བོ་ཡ་ལེ། ཀ་ཟུག་ང་ཏི་རྒྱ་གར་རྒྱལ་ཁབ་སི་མན་པ་ང་ཏི་ལ་དྭགས་སི་ན་ཀ་ཟུག་ཡུས་སི་ན་ཁྱོང་ལེ། ད་ཅི་ནོག་ཟེར་ན་ལེ་དག་ས་ང་ཏང་འཇིག་རྟེན་ནི་ན་ཀན་ཊི་རི་མང་པོ་ཡ་ལེ། ཕོ་སིལ་ཕིའུལ་ཟེར་ནོག་པ་ང་ཏང་ཇེ་སེ་ཨོའིལ་ཨིན་འགྲོ་པེ་ཊྲོལ་ཌི་ཟེལ་ཟེར་ར་ཙོགས་མི་ཌལ་ཨིསཊ་ཀ་ནེ་ཡོང་ནོག་པ་ལེ། མང་ཆེ་ང་ཏང་དེ་ཀན་ཊི་རི་གུན་ནི་ཀ་ཌི་པེནཌ་མི་འདུག་ཅེས་སི་ཕི་ཡ་རང་ཡུལ་པའི་ནང་ནེ་ཤུགས་ཅི་རིགས་བིང་ཉན་འདུག་ཧ་ལ། དེ་བ་གཟིགས་སེ་ནེ་ནོག་ཡ་ལེ། དེ་ནེ་དེ་ན་ཙོགས་ལ་ནིའུ་ཟི་ལེནཌ་ཨིན་འགྲོ་ཇེ་སེ་ཡ་ཕིར་ང་ཏང་ཨའི་སི་ལེནཌ་ཨིན་འགྲོ་ཡ་མ་ནེ་ཇར་མ་ནི་ཙོགས་ཕ་རན་སི་ཡ་ཡུ་ནའི་ཊེཌ་སི་ཊེཊ་སི་ཨིན་འགྲོ་ཁོང་ནེ་དག་ས་ཇི་ཨོ་ཐར་མལ་ཀ་ཟོར་ཤན་ཏེ་བཏང་སྟེ་ནོག་ཡ་ལེ། ད་དེ་ཀ་ཟུག་ཨིམ་པི་ལི་མེནཊ་ཅོ་ནོག་ཟེར་ན་གོ་ཝར་མེནཊ་ནེ་ནང་རེ་གུ་ལེ་ཤན་སི་ཁྱོང་པོ་ལི་སི་ཅེན་ཇེས་ཁྱོང་དེ་བེ་ཇ་སྟེ་ཅིག་པ་ཀླའི་མེཊ་ཅེན་ཇི་ཇ་སྟེ་ཡང་ཨི་རེ་གུ་ལེ་ཤན་སི་གུན་མ་ཁག་ཅན་གྱུར་ཏེ་ནོག་ཡ་ལེ། སོང་པ་དེ་ན་ང་ཏི་རྒྱ་གར་ལའང་ཁྱོང་ཅེས་མ་ཁག་ཅན་ནོག་ལེ། ནེ་ཤ་ནལ་སེ་ཀྱུ་རི་ཊི་ཐོག་ནེ་ཡང་ནོག། ཨེ་ནར་ཇི་སེ་ཀྱུ་རི་ཊི་ཐོག་ནེ་ཡང་ནོག། ཅི་ཕི་ཞུ་ན་ང་ཏི་རྒྱ་ གར་ལ་དག་ས་60% ཨེ་ནར་ཇི་བོ་ཤུགས་པོ་ང་ཏང་ཨིམ་པོརྚ་ཅོ་ནོག་ལེ། ཕི་ལོག་གི་ཀན་ཊྲི་ནེ། ཅ་ཧེ་བོ་ང་ཏང་ཀོལ་ཨིན་འགྲོ་ཡ་མ་ནེ་ང་ཏང་ཨི་ཕོ་སིལ་ཕིའུལ་ཇེ་སེ་པེ་ཊྲོལ་ནང་ཌི་ཟེལ་ནང་ཏེ་ཚང་མ་ནོག་པ་ལེ། འོ་ཚང་མ་ཨིམ་པོརྚ་ཅོ་ནོག་ལེ། ད་ཙམ་ཞིག་མང་པོ་ང་ཏང་ཕི་ལོག་གི་ཀན་ཊྲི་ཀ་ཌི་པེན་ཌེནྚ་འདུག་ཨིན། ཏེ་ཙམ་ཞིག་ང་ཏང་ནེ་ཤ་ནལ་སེ་ཀྱུ་རི་ཊི་ཀ་འཇིགས་པ་ཆ་ནོག་ལེ། ཁ་སྐར་དག་ས་ང་ཏང་གཟིགས་ཏེ་ནོག་ཏེ་ཅག་ཅའི་ན་ནང་པོ་ཙེག་ཞིག་གི་ཟུག་སོང་ཏེ་ནོག། འོ་ཙོགས་ཝར་སི་ཅུ་ཨེ་ཤན་ནི་ན་ཨེ་ནར་ཇི་བོ་ཚང་མ་སང་ཁ་ཏ་ར་གྱུར་ཆ་ནོག་ཡ་ལེ། སོང་པ་ཏེ་བོའི་ཀ་ཌི་པེན་ཌེནྚ་མི་འདུག་ཅེས་སི་ཕི་ཡ་ཕི་ལོག་གུན་ནི་ཀན་ཊྲི་ཀ་ཌི་པེན་ཌེནྚ་མི་འདུག་ཅེས་སི་ཕི་ཡ་རང་ངི་ཀན་ཊྲི་ནང་ནེ་ཙམ་ཞིག་ཤུགས་ཡོད་ན་ཏེ་བཀོལ་ཅེས་པོ་མ་ཁག་ཅན་ནོག། ཨ་ཅག་ད་ཉེ་རང་ཏེ་ནེ་ང་ཏང་འོ་ཏེ་ཉེ་རང་ཤུགས་སི་སྐོར་ལ་དག་ས་མོལ་ལ་རག་ལ་ལེ། ཏེ་ནེ་ཙམ་ཞིག་ང་ཏི་ལ་ནུས་ཤུགས་པོ་དག་ས་ཨི་ཇི་ཨོ་ཐར་མལ་ལི་ནུས་ཤུགས་པོ་ཡོད་ཀྱག་ལེ་ཀམ་པེར་ཅོ་ན་ང་ཏི་ཨའི་སི་ལེནྜ་ནང་ཉམ་པོ་ལེ། ཨིན་ཌི་ཡ་ནང་དག་ས་ཚག་པའི་ད་པྲོ་པར་ཨ་སེས་མེནྚ་ཅིག་མ་ཆ་ནོག་ཡ་ལེ། ལེ་ཀིན་རྙིང་པ་Geological Survey of India ཕྱོགས་ནེ་ཨ་སེས་མེནྚ་ཅོ་ཁན་ནི་ཧི་སབ་ཅིག་ག་ཨིན་ཌི་ཡའི་པོ་ཊེན་ཤལ་བོ་10,000 མེ་ག་ཝཊ་ཐོན་ནོག་ཡ་ལེ། ཏེ་བོ་ལེ་ཀིན་ཨིན་ཌེཕྚ་སི་ཊ་ཌི་ད་རུང་མ་ཆ་ནོག་ཡ་ལེ། ཏེ་ནེ་ང་ཏང་ལ་དྭགས་སི་ཧི་སབ་བི་ཀ་ང་ཏང་ཡ་ལྟ་ན་ཇེ་སེ་ང་རང་ཏེ་ཡུ་ནི་ཝར་སི་ཊི་ཨི་ཟུག་ཞིག་ཆུན་ཅིག་ཨ་སེས་མེནྚ་ཅིག་མཛད་དེ་ཡ་ལེ། ཝོ་ལུ་མེ་ཊྲིག་ཨ་སེས་མེནྚ་མཛད་ནོག་པ་ལེ། ཏེ་བོའི་ཧི་སབ་བི་ཀ་around 200 མེ་ག་ཝཊ་ཅིག་ང་ཏང་པོ་ཊེན་ཤལ་འདུག་ཡ་ལེ་ལ་དྭགས་ལ། སིརཕ་ཇི་ཨོ་ཐར་མལ་ལི་ཀ་ནེ། ད་ཏེ་བོ་སིརཕ་ཨི་ལེག་ཊྲི་སི་ཊི་ཨིན་ནོག་ཡ་ལེ། ཨ་གར་ང་ཏང་ཌའི་རེཀྚ་ཡུས་ཡོད་ནོག་ཡ་ལེ། ཌའི་རེཀྚ་ཡུས་ཟེར་ན་ང་ཅི་ཡོད་ནོག་ཟེར་ན་ཇེ་སེ་གྲིན་ཧའུས་ཚད་དྲོན་མོ་ཅོ་ཅེས་ཡ་ཕིར་ང་ཏི་ཁང་པ་གུན་དྲོ་ཤུགས་ཅེས་ཧ་ལ་ལེ། ཏེ་ཌའི་རེཀྚ་ཡུས་པོ་ལྟ་ན་ཏེ་བོ་ཡང་མང་རེ་གི་ནོག་ལེ། 60-70% ང་ཏང་ཤུགས་པོ་ཏེ་ནེ་ཏེ་ནང་བཀོལ་ཉན་ཏེ་ནོག་ལེ། ཀ་ས། ཏེ་ནེ་ང་ཏང་ཕི་ཟི་ཀལ་ཊེ་རེན་ཇི་ཨོ་གྲ་ཕི་ཀལ་ཨེ་རི་ཡ་ཀ་ང་ཏི་གཟིགས་ན་ཧ་ལ་ལེ། ཏེ་བོ་ཇི་ཨོ་ཐར་མལ་ཨེ་ནར་ཇི་ཀོ་ལི་ཊི་ང་ཏི་ཀ་བོ་ཁྱད་ཆོས་ཞུ་ནོག་ཧ་ལ་ལེ། ཏེ་བོ་ནང་ལ་ཤུགས་ན་ལ་ཡ་ལེ་ང་ཏི་ཀ་བོ་ཨེ་ཕི་ཤན་སི་ཞུ་ནོག། ཏེ་བོ་ན་ཨེ་ཕེཀྚ་ཆ་ནོག་ལེ། ཆ་ནོག་ཨ་ཅང་ལེ། ད་ཨིན་ན་ཅི་ཡོད་ནོག་ཟེར་ན་ང་ཏང་ཇི་ཨོ་ཐར་མལ་ལི་ན་ཨི་ལེག་ཊྲི་སི་ཊི་བོ་ཀོན་ཝརཊ་ཅོ་ཅེས་ལ་ཏ་རི་ཀ་གཉིས་གསུམ་ཅིག་ཙོགས་ཡོད་ནོག་ཡ་ལེ། ཅིག་ཅིག་ང་ཏང་བའི་ན་རི་པ་ཝར་པི་ལེནྚ་ཞུ་ནོག། ཅིག་ཅིག་ང་ཏང་སི་ཊིམ་པ་ཝར་པི་ལེནྚ་ཞུ་ནོག་ལེ། ཏེ་ནེ་ཅིག་ཅིག་ཕ་ལེཤ་པ་ཝར་པི་ལེནྚ་ཞུ་ནོག་ལེ། ད་ཨི་བོ་ཊེམ་པ་རེ་ཅར་བེ་སིས་སི་ཀ་ཡོད་ནོག་ཡ་ལེ། ཀ་བོ་ང་ཏང་120 ཡ་150 ཌིག་རི་སེལ་སི་ཡས་ཙོགས་པ་ཡོད། ཏེ་ན་ང་ཏང་བའི་ན་རི་པ་ཝར་པི་ལེནྚ་ཞུས་ཏེ་བཀོལ་ཉན་ནོག་ཡ་ལེ། ཏེ་ནེ་ཏེ་སང་མང་རེ་250 270 རེ་ཡོད་ན་ང་ཏང་སི་ཊིམ་པ་ཝར་པི་ལེནྚ་བཀོལ་ཉན་ནོག་ལེ། ཏེ་སང་ཐེ་བ་370 ཚག་པའི་ཊེམ་པ་རེ་ཅར་གུན་ཡོད་ན་ཡ་ཏེ་སང་ཐེ་བ་ཡོད་ན་ཏེ་ནེ་ང་ཏང་ཕ་ལེཤ་ཊར་བའིན་ཟེར་ཏེ་བཀོལ་ཉན་ནོག་ཡ་ལེ། ད་ང་ཏི་རྒྱ་གར་བོ་ལོ་ཊེམ་པ་རེ་ཅར་ཕིལཌ་ལི་ན་ཡོད་ནོག་ལེ། ཏེ་བོ་ཅི་ནོག་ཟེར་ན་ང་ཏང་རྒྱ་གར་རི་ན་ཨི་ཟུག་ཊེམ་པ་རེ་ཅར་བོ་ranging from 50 to 80, 90 degree Celsius ནོག་ལེ། ཏེ་བོ་ལྟས་ཏེ་ང་ཏི་ལ་དྭགས་པོ་ཚང་མ་སང་པོ་ཊེན་ཤལ་ཨེ་རི་ཡ་བོ་ཐོན་ནོག་ལེ། ཅི་ཟེར་ན་ང་ཏི་ཀ་བོའི་ལིང་པོའིནྚ་ཊེམ་པ་རེ་ཅར་བོ་ཐོབ་སྟེ་ནོག་ལེ། འོ་ཏེ་ནོག། ཨ་ཅག་ཅག་འོ་ལེ། ཏེ་ནེ་ང་ཏང་ཨི་ཟུག་གོ་དག་ས་ལ་དྭགས་སི་སྐོར་ལ་ཉེ་རང་མོལ་ལ་རག་ཧ་ལ་ལེ། ཏེ་ནེ་ཇི་ཨོ་ཐར་མལ་གྲིན་ཧའུས་ཟེར་ཏེ་ནང་ཡོང་དུག་ཧ་ལ་ལེ། ལ་དྭགས་སི་ནང་ང་ཏི་འོ་ཏེ་རི་སོརས་པོ་ཐབས་ལམ་བོ་ང་ཏི་ཀ་ཀ་ཟུག་ཁྱོང་ཉན་ལེ། ཨ་ཀི་ཁྱོངས་ཏེ་སྟིང་ནེ་མི་མང་སི་ང་ཏི་ལའིཕ་སི་ནང་ཀ་ཟུག་ཙམ་ཅིག་ཀ་ཟུག་འགྱུར་བ་ཡོང་ནོག་ལེ། ད་མི་མང་སི་འགྱུར་བ་ཟེར་ཅིག་ང་ཏང་སོ་ཤལ་ཨེས་པེཀྚ་ཟེར་ནོག་པ་ཧ་ལ་ལེ། ཨེ་ནར་ཇི་ཅིག་ཀ་ཟུག་ཞིག་ང་ཏང་ཨེག་སེས་ཐོབ་པ་ན་ཡུལ་ཅིག་ག། ཏེ་བོའི་བྱས་ཏེ་ཏེ་ཡུལ་བོ་ཁོ་རང་ན་ཁོ་རང་ཌེ་ཝེ་ལོབ་ཆ་ནོག་ལེ། ཀ་ཟུག་ཆ་ནོག་ཟེར་ན་དཔེར་ན་ང་ཏང་ཕོར་ཨེག་ཛམ་པལ་ཅིག་ཨེག་ཛམ་པལ་ཆུན་ཅིག་ང་ཏི་ཁང་པ་གུན་ལ་གོས་ལག་འཁྲུ་ནོག་པ་ལེ། གོས་ལག་འཁྲུ་ཟ་ནེ་ཨ་གར་ཝ་ཤིང་མ་ཤིན་མེད་ན་ང་ཏང་ལག་པ་ནང་བུ་འཁྲུ་ནོག། ད་ཏེ་ན་ཊའིམ་མ་རིག་གོ་ཨེ་ཟུག་ཆ་ནོག། གོད་ལ་ཆ་ནོག། ངེ་ཅང་ཟུག་སྟེ་ནོག། ཏེ་ནེ་ཨ་གར་ཨི་ལེག་ཊྲི་སི་ཊི་ཡོད་ན་ཝ་ཤིང་མ་ཤིན་བོ་ང་ཏང་བཀོལ་ཉན་ན་ཏེ་ཟ་ཅིག་ཊའིམ་བོ་ང་ཏང་ཡང་ཅི་ཏོང་ཞིག་ཕི་ཡ་བཀོལ་ཉན་ཏེ་ནོག་ལེ། སོང་ལེ། ཏེ་ནེ་ཏེ་ན་ཟུག་ལྟ་ན་ང་ཏང་གའོང་གུན་ལ་ཨིན་འགྲོ་རི་མོཊ་ཨེ་རི་ཡས་གུན་ལ་ཧ་ལ། ཏེ་གུན་ནི་ན་ཅི་ཆ་ནོག་ཟེར་ན་ང་ཏི་ཁང་པའི་ཨ་མ་ལེ་གུན་ཡ་བུ་མོ་གུན་མང་ཆེ་ནང་ལས་པོ་མང་ཆེ་ཅོ་ནོག་པ་ལེ། ཇེ་སེ་ཤིང་ཀ་ལེཀ་ཊ་ཆ་ཅེས་ཡ་མ་ནེ་ལྕགས་ཤིང་ན་མེ་ཏུག་ཅེས་པེ་ཡ་གོས་ལག་འཁྲུ་ཅེས་ཨིན་འགྲོ་ཧ་ལ་ལེ། སོང་པ་སང་ཁོང་ནེ་ཕི་ཟི་ཀལ་ཨེ་ནར་ཇི་བོ་མང་ཆེ་ཡ་ཏེ་ནང་ཡུས་ཆ་ནོག་ལེ། ད་ཨ་གར་ཨི་ལེག་ཊྲི་སི་ཊི་སོརས་ཡ་ཨེ་ནར་ཇི་སོརས་24 གྷན་ཊ་ཞིག་ཡོད་ན་ཨི་ཙོགས་ཨི་ལེག་ཊྲི་ཀལ་ཨེ་པ་ལའེན་སིས་ཡུས་ཅོ་ཉན་ནོག་ལེ། ཏེ་ཡུས་ཅོ་ཅེས་པེ་ཇས་པེ་ཁོང་ལ་ཏེ་ཊའིམ་ཡོད་ཁན་བོ་ཀ་བོ་ཁོང་ལ་གོད་ལ་ཆད་པིན། ཨི་ཟུག་ས་ནེ་ཤིང་ཏུ་ཅེས་ཡ་ལྕགས་ཏུ་ཅེས་ཡ་གོས་ལག་འཁྲུ་ཅེས་ཏེ་ཊའིམ་བོ་ཁོང་ནེ་ཁོ་རང་གུན་ནི་ཕྲུ་གུ་ཨ་བཏང་ཉན་ཅེས་ཡ་མ་ནེ་ཁོ་རང་གུན་ནི་ཙིག་ཞིག་སེལཕ་པྲོ་མོ་ཤན་ནི་ཕི་ཡ་ལས་ཅོ་ཅེས་ཅི་ཏོང་རེ་ཅོ་ཅེས་ན་བཀོལ་ཉན་ཏེ་ནོག་ལེ། ཨིན་ནའང་སིརཕ་སོ་སའི་ཊི་མན་པ་ཁ་སྐར་ཇེན་ཌར་རི་ཀ་མ་ཧྲན་ཏེ་ཨི་ཕེཀྚ་ཡོང་ནོག་ཡ་ལེ། བུ་མོ་གུན་ནི་ལའིཕ་རི་ཀ་ལེ་ཨེ་ནར་ཇི་ཨེག་སེས་བོ་ཡོད་ན་ལེ། འོ་ལེ་ཀ་ས། ཏེ་ནེ་ང་ཏང་ཧའི་པོ་ཐེ་ཊི་ཀ་ལི་ལྟས་ཏེ་ཁྱེར་ན་ཨི་ཇི་ཨོ་ཐར་མལ་ཨེ་ནར་ཇི་འཆར་གཞི་བོ་ང་ཏི་ལ་དྭགས་སི་ནང་ཡོང་ཅེས་ལ་དུས་ཙམ་ཅིག་འགོར་ཅེས་ཨིན་ནོག་ལེ། ཝེལ་ཏུས་གོར་ཅེས་མ་ནོག་ཡ་ལེ། ད་མེན་བོ་ཨིན་ནོག་ང་ཏང་ཙིག་ཞིག་རེ་གུ་ལེ་ཤན་རེ་ང་ཏང་པོ་ལི་སི་རེ་ང་ཏང་རང་ཕྱོགས་ནེ་ཨ་གར་མཛད་ད་ན་སི་ཊོང་། ཏེ་ནེ་ཏེ་བོ་ཅོ་རང་ང་ཏང་ཇི་ཨོ་ཐར་མལ་ཨེ་ནར་ཇི་བོ་ཨ་གར་ཏེ་ནང་ཨིན་ཀླུཌ་ཅོ་ཨིན་ཟེར་ར་ཅིག་ཏེ་ནེ་ང་ཏང་ཅང་མང་པོ་ཊའིམ་གོར་ར་མ་ནོག་ལེ། དཔེར་ན་ངས་ཟེར་ཅེས་ལ་དག་ས་ང་ཏང་ལ་དྭགས་ལ་དགུན་ནེ་ཨི་ཟླ་དྲུག་བདུན་བོ་ནོག་པ། པད་ལ་བན་ལུས་ས་ནོག་ལེ། བན་ལུས་ཅིག་པ། ཉིས་པ་ཅི་ཆ་ནོག་གྲང་མོ་བེ་ཇ་སྟེ་ང་ཏང་ཧི་ཊིང་ཡུས་ཅོ་ས་ནོག་ཁོབ་ཧ་ལ་བོ་ཁ་རི་ཨིན་འགྲོ་ཡ་ཀ་ཟུག་ཞིག་ཨིན་ནང་ཕོརམ་ཨོཕ་ཧི་ཊིང་ཧ་ལ་ལེ། སོང་པ་ད་ཨི་ཇི་ཨོ་ཐར་མལ་ཊེག་ནོ་ལོ་ཇི་ང་ཏང་ཇེ་སེ་ཨེན་ཧེནསཌ་ཇི་ཨོ་ཐར་མལ་སིས་ཊམ་ཙོགས་ཤིག་ཡ་མ་ནེ་གྲའུནཌ་སོརས་ཧིཊ་པམཔ་ཙོགས་ཤིག་སིས་ཊམ་ཅིག་ཡུས་ཅོ་ན་ང་ཏང་ཅི་ཆ་ནོག་ཟེར་ན་ནང་བེ་ན་ཅིག་པ་ད་ཀླིན་ཨེ་ནར་ཇི་སབ་ལའི་ཞིག་ལེབ་བ་ནོག་སྐྱོད་ད་ལེ། ཉམ་པོ་ཉམ་པོ་ཅི་ཆ་ནོག་དག་ས་ཉེ་རང་གཟིགས་ཟེར་ནེ་ནོག་ད་ཞག་པ་ཞག་ཨ་གར་ཕི་ལོག་ག་ངེ་ཅི་གཟིགས་ན་ང་ཏོག་ནེ་དུད་པ་གང་དུ་ཡོང་ཅན་ལེ། ཧ་སོང་ང་ལེ། ཅི་ཕི་ཡ་ནོག་ཟེར་ན་མ་ནེ་ཁམ་པ་ནེ་བིང་ཀ་ནེ་བོ་ཁ་རི་དུད་པ་ཚང་མ་ང་ཏང་ང་ན་མེ་ན་སོང་ཏེ་ནོག་ལེ། ཏེ་ནེ་ཨི་བེ་ཇ་སྟེ་ང་ཏི་གླེ་ཤི་ཡར་ནང་ཏེ་ཚང་མེ་ཀ་མ་ཧྲན་ཏེ་ཨི་ཕེཀཊ་ཡོང་སྟེ་ནོག་ལེ། ད་ཇི་ཨོ་ཐར་མལ་ཨེ་ནར་ཇི་ཙོགས་སོརས་ཡ་མ་ནེ་ཡང་རི་ནིའུ་བལ་ཨེ་ནར་ཇི་སོརས་ཙོགས་ང་ཏང་ཨ་གར་རེ་གུ་ལེ་ཤན་སི་ན་ཁྱོངས་ཏེ་བིལ་ཌིང་རེ་གུ་ལེ་ཤན་ཨིན་འགྲོ་ཡ་མ་ནེ་ང་ཏང་ཨེ་ནར་ཇི་སིས་ཊམ་རེ་གུ་ལེ་ཤན་ན་ཁྱོང་ཉན་ན་ཏེ་ནེ་ང་ཏང་ཨི་ཟུག་ཚང་མ་ཙིག་ཞིག་ཀླིན་སོང་ཏེ་ན་ཨི་དུད་པ་འུད་པ་ཚང་མ་བིང་ཅེས་པོ་ཙིག་ཉུང་ཆ་ཅེ་ནོག་ལེ། ཏེ་ནེ་ང་ཏང་ཌི་པེན་ཌེན་སི་ནོག་པ། ང་ཏང་དག་ས་མ་ཧྲན་ཏེ་ཕི་ལོག་གི་ཀ་ཌི་པེན་ཌེནཊ་ནོག་པ་ལེ། ལ་དྭགས་པོ་ཅ་ཧེ་ང་ཏང་ཚོད་མེད་ཨིན་འགྲོ་ཡ་མ་ནེ་ང་ཏང་ཨི་ཤིང་ཅིག་ཁྱོང་གོས་ཤེས་ཨིན་འགྲོ་ལ་དྭགས་སི་ན་བི་ཡ་མ་ནོག་ལེ། ཁ་ཆུལ་པའི་ཤིང་བཙོང་ང་ཁྱོང་ནོག་ལེ་ཀ་ཤི་མིར་གུན་ནེ། སོང་པ་ཨི་ཚང་མའི་ཀ་ཌི་པེན་ཌེན་སི་མེད་ཁན་ཆ་ནོག་ཡ་ལེ། སོང་པ་ང་ཏང་རང་སས་ཊེན་གྱུར་ཆ་ནོག་ལེ། སོང་པ་it is a very sustainable source of energy ལེ། ཏེ་ནེ་ང་ཏང་ལ་དྭགས་པོ་ཧ་ལ་ལེ་ཇི་ཨོ་ཐར་མལ་ཨེ་ནར་ཇི་ཧབ་ཅིག་དུག་ཧ་ལ་ལེ། ཏེ་བོ་མན་པ་ལེ་ཀིན་ང་ཏང་རང་མི་མང་པོ་ཀ་ང་ཏི་ལོ་ཀལ་མི་ཞུ་བ་ནོག་ཏེ་གུན་ལ་ཨི་བེ་སྐོར་ལ་མ་ནེ་ཨེ་ཝེར་ནེས་མི་རུག་ཧ་ལ་ལེ། ཏེ་ང་ཏི་འོ་ཏེ་བོ་མི་གུན་ལ་ཀ་ཟུག་ཨེ་ཝེར་ཅོ་ཅེས་དང་པོ་བོ། ཏེ་ཉིས་པ་ང་ཏི་ཡོང་ཅེས་ཤ་ནེ་གཞོན་ནུ་གུན་ལ་ཀ་ཟུག་ག་ཏེ་བེ་སྐོར་ལ་ཨེ་ཝེར་ཅོ་ཉན་ལེ། ང་ཏི་ཨི་ཇི་ཨོ་ཐར་མལ་ཨེ་ནར་ཇི་བོ་ཙམ་ཅིག་ཁག་ཅན་ཨིན་ནོག་ཟེར་ཁན་ནི་ཏེ་བེ་སྐོར་ལ་ཉེ་རང་ཅི་མོལ་ལེ། ཨིའུ་མ་ནེ་ཅིག་སྐྱོ་མོ་ཟེར་ནང་ཧ་ལ་ལེ། འོ་ཏེ་དུག་ཡ་ལེ། ཀི་ང་ཏང་ཅིག་པ་ད་ཡུཐ་ལ་ཏེ་ཟ་ཅིག་ཨེ་ཝེར་ནེས་དུག་ག་མི་རུག། ཇི་ཨོ་ཐར་མལ་ཨེ་ནར་ཇི་ང་ཏང་ལ་དྭགས་ཇི་ཨོ་ཐར་མལ་ཅིག་པོ་མན་པ་ང་ཏི་ལ་དྭགས་པོ་རི་ནིའུ་བལ་ཨེ་ནར་ཇི་ཐོགས་ནེ་མ་ཕྱུག་པོ་ཇ་ག་ཞིག་ཨིན་ནོག་ལེ། མ་ཕྱུག་པོ་ལེ། སོ་ལར་ཨིན་འགྲོ་ཝིནཌ་ཨིན་འགྲོ་ཧའི་ཌྲོ་ཨིན་འགྲོ་ཧ་ལ་ལེ། ཨི་ཚང་མའི་ཐོགས་ནེ་ཝེ་རི་རིཆ་ཨེ་རི་ཡ་ཞིག་ཨིན་ནོག་ཡ་ལེ། སོང་པ་ཨ་གར་ང་ཏང་ལྡེ་མོ་ཅོས་ཏེ་པོ་ལི་སི་རེ་ཕྲེམ་ཅོས་ཏེ་ཨི་ཨེ་ནར་ཇི་སོརས་པོ་ང་ཏང་ཀོལ་ཉན་ན་ང་ཏང་ལ་དྭགས་པ་བོ་ཕི་ལོག་གི་ཡང་ཨི་ཀོ་ནོ་མིག་ག་ཌི་པེན་ཌེནཊ་མ་དུག་ག་ང་ཏང་ར་ཨིན་ན་ཨེ་ནར་ཇི་བེ་ཇ་སྟེ་ང་ཏང་སས་ཊེན་གྱུར་ཉན་ཅེས་ཨིན་ནོག་ལེ། ད་ཏེ་ནེ་ཉེ་རང་མོལ་ཅིག་གི་ཕྲུ་གུ་གུན་ལ་ཀ་ཟུག་གི་ང་ཏང་ཨི་ཟུག་ཅོ་ན་ད་ཀེ་པེ་སི་ཊི་བིལ་ཌིང་ཞུ་ནོག་པ་ཡ་ལེ། ཅིག་པ་ད་ཨ་གར་པྲོ་ཕེ་ཤ་ནལས་ཡོད་ན་ཇེ་སེ་ཨིན་ཇི་ནི་ཡརས་ཨིན་འགྲོ་ཡ་ཇི་ཨོ་ལོ་ཇིསཊ་ཨིན་འགྲོ་ཡ་མ་ནེ་ཨན་ཐྲོ་པོ་ལོ་ཇིསཊ་གུན་ཙོགས་གུན་ཨིན་འགྲོ་ཧ་ལ་ལེ། ཏེ་བོ་མན་པ་མའི་ནིང་ཨིན་ཇི་ནི་ཡརས་གུན་ཨིན་འགྲོ། ཁོང་ཚང་མ་ཨ་གར་ཀེ་པེ་སི་ཊི་ཊྲེ་ནིང་ཇེ་སེ་ཨའི་སི་ལེནཌ་གུན་ལ་ཏང་ནོག་ལེ། ཡ་མ་ནེ་ཁོང་བོ་ཏེ་ཁྱོང་ཅེས་ཡ་ནིའུ་ཟི་ལེནཌ་གུན་ཙོགས་ལ་ཏང་ཅེས་ཏེ་ཙོགས་ཏང་ཅིག་ང་ཏང་ཊིམ་བོ་བིལཌ་ཨཔ་ཆ་ནོག་ཡ་ལེ། སོང་ལེ། ཏེ་ནེ་ཏེ་བོ་མན་པ་ཀོ་ལེཇ་ནང་ཡུ་ནི་ཝར་སི་ཊི་ལེ་ཝེལ་ལི་ཀ་ཀ་ཟུག་ཨིན་ཅེན་ཟེར་ན་སི་ལེ་བས་རིགས་ཙོགས་རིགས་ང་ཏང་ཨིན་ཀལ་ཀེཊ་ཅོ་ཅེས་ཟེར་ལེ། ཏེ་བོ་པོ་སི་བལ་ཆ་མེད་ན་ཏེ་ནེ་ཨེགས་སི་ཊྲ་ཀ་ལཱ་སེས་རིགས་ཙོགས་རིགས་ཏང་ཅེས་ཟེར་ལེ། ཨེ་ནར་ཇི་སིས་ཊམ་ཨིན་ཀ་ང་ཏང་ར་ལ་དྭགས་སི་ནང་ཙམ་ཞིག་ཨེ་ནར་ཇི་ཡོད་དེ་ནོག་ཏེ་བོ་ཙིག་ཞིག་ཨ་ཝེར་ཅོ་ཅེས་སི་ཕི་ཡ་ལེ། པོ་ལི་ཊེག་ནིག་ཨིན་འགྲོ་ཡ་ཨའི་ཊི་ཨའི་ཨིན་འགྲོ་ཧ་ལ་ལེ། ཡ་མ་ནེ་ཌིག་རི་ཀོ་ལེཇ་ཨིན་འགྲོ། ཏེ་གུན་ནི་ནང་ང་ཏང་ཨི་ཨེ་ནར་ཇི་སིས་ཊམ་བོ་ཙམ་ཞིག་དུག་ལ་དྭགས་ལ་ཟེར་ཁན་བོ་ཨ་ཝེར་ཅོ་ཅུག་ན་ཏེ་ཙིག་མ་ཁག་ཅན་ཆ་ཅེས་ཨིན་ནོག། ཀ་ས་ལེ། ཏེ་ནེ་སྟིང་མཇུག་པེ་ཀ་ཡོང་ཅེས་ཤ་ནེ་གཞོན་ནུ་གུན་ནི་པེ་ཨི་ཇི་ཨོ་ཐར་མལ་ལི་ཀ་ནེ་ཨེམ་པློའི་མེནཊ་ཨོ་པོར་ཅུ་ནི་ཊི་བོ་ཙམ་ཞིག་ཡོང་ཅེས་ཨིན་ནོག་ལེ། ཨེམ་པློའི་མེནཊ་ནི་ཐོགས་ནེ་ལྟ་ན་ཇི་ཨོ་ཐར་མལ་བོ་ཨི་ཟུག་ཕིལཌ་ཞིག་ཨིན་ནོག་ཡ་ལེ། ཀི་ཨིན་ནའང་པར་ཊི་ཀུ་ལར་བྲཱན་ཆ་ཨོཕ་སབ་ཇེཀཊ་ཧ་ལ་ཨི་ཟུག་ཌིག་རི་ཁུར་ཁན་ཅིག་ཅོ་ཨིན་ཟེར་ན་ཏེ་ཟུག་ཞིག་མ་ནོག་ཡ་ལེ། ཨི་ཇི་ཨོ་ཐར་མལ་ལི་ན་ང་ཏང་མ་ནེ་ཀ་ཨི་ཟུག་སབ་ཇེཀཊ་ཚང་མའི་པྲོ་ཕེ་ཤ་ནལ་ཟུག་ཡོང་ཉན་ཏེ་ནོག་ཡ་ལེ། ཅ་ཧེ་སི་ཝིལ་ཨིན་ཇི་ནི་ཡར་ཨིན་འགྲོ་མེ་ཀ་ནི་ཀལ་ཨིན་ཇི་ནི་ཡར་ཨིན་འགྲོ་ཨི་ལེག་ཊི་རི་ཀལ་ཨིན་ཇི་ནི་ཡར་ཨིན་འགྲོ་ཏེ་མན་པ་ཇི་ཨོ་གྲ་ཕི་སིལ་ཁན་ཨིན་འགྲོ་ཇི་ཨོ་ལོ་ཇིསཊ་ཨིན་འགྲོ་ཏེ་ཚང་མ་ཨིན་ན་ཡོང་ཉན་ཏེ་ནོག་ཡ་ལེ། སོང་པ་སང་ངེ་ཅག་གི་ཨ་གར་ངེ་ཅག་ཨིན་ཊ་རེསཊ་ཡོད་ན་ཙམ་ཞིག་ཡུཐ་གུན་ལ་ཧེ་ལེ་ཁ་སར་ལ་དྭགས་སི་ནང་ང་ཏི་ཙམ་ཞིག་ཨེ་ནར་ཇི་སིས་ཊམ་དུག་ཏེ་ཚང་མ་སི་ཊ་ཌི་ཅོ་ཅེས་སི་ཀོ་ཤིས་མཛད་དེ་ཡ་ལེ། ཏེ་ནེ་ཏེ་ནང་ཀ་ཟུག་ང་ཏང་ཡང་བིས་ནེས་ཡ་ཨོན་ཊར་པི་རི་ནར་ཤིབ་ཀ་ཟུག་བིལཌ་ཅོ་ཉན་ནོག་ཏེ་གཟིགས་ས་མཛད། ཀ་ས་ཅི་ལེ་ཇུ་ལེ་ཡ་ཅི་ལེ། ཨིན་ན་ན་ཉོ་པོ་དེ་རིང་སྒྲིག་རིམ་པོ་ཐོན་སྟིང་མ་ཡང་སྒྲིག་རིམ་གྱི་ནང་པོ་ཅ་ལེན་ཏེ་ཚོགས་པ་ལ་དགོངས་པ་སལ་ལ་མཛད་ཇུ་ལེ།